माँ डाक आउ आमे डाकी पारिबुनी ना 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 आम मंदिर रे आम माँ हाँ आम घरे आम माँ हाँ जगतर माँ हाँ घरे आमे जो माँ डाकुथले हाँ घरु आ मो माँ डाक सरीगला सरीगला आज की 12 दिन है सरीगला जो घरे माँ नहीं हाँ माँ डाक नहीं हाँ से घर अपूर्ण हो जाए दा ना नहीं हाँ आमे मंदिर को जाई माँ को मुंडिया टे मारुचे कौन पाई माँ लो हाँ हाँ मते भक्ति दे मते शक्ति दे हाँ। मते बलवीर्य दे मते मनोवांछित फल दे एटी मध्य माँ चरण रे आमे मुंडिया टे मारुचे अच्छा अच्छा माँ टिके आशीर्वाद कर हाँ हाँ ना नहीं हाँ माँ को सेबेले बाप को पाई तेबे से पुत्र अजरामर हो तेणु से हाँ आज माँ को उद्देश्य रे हाँ निजर आत्म कथा को हाँ आज तांकरी ए द्वादश यात्रा नाम संकीर्तन सभा रे ए माँ को पाई उत्सर्ग करिसंती हाँ लेखाटी जी लिखिसंती ना कहीं किए लिखिसंती ना बड़ झिया बा तांको नाम आरती आरती पट्टनायक प्रथम मु गाइଥିଲି तुळसीपुर बांकी निकटस्थ गोटे गाँ अच्छे नारगांगर कवयित्री जहाँ नाम हूँ सविता राणी पट्टनायक अच्छा ये होती आरती पटना आरती पट्टनायक वाह बंद कर तब कर्पूर आरती हाँ बंद कर तब कर्पूर आरती ये देउल बाहर देवता भिक मागुचंती रे देउल आमर ये घर हूँ मंदिर हाँ ये मंदिर बाहर को जाई आम बापा माँ अन्य द्वार रे कौन करिया कौन रखी आज भल तरकारी कर गुरे ना भाई आज कौन अरे गुरे को माँ मानकर ना गुरे नहीं गोटे भाई जाकि गोटे पाख पड़ोसी भौणी द्वारा कह आलो गुरे कौन आज भल तरकारी कर आमर किसी नहीं मंदिर बाहर देवता भात पाती भिक्षा लगु आमे पुओ झील पिता माता अभाव को परिलक्षित कर पारे ढिक आम पुओ झील जन्म तेणु आरती आरती करा जाए भगवान भगवती से माँ आरती आज निज माँ को पाई पदे पदे लिखिछन हाँ हाँ आज जाऊ तो परी माँ की गुण गाइबी आम कहती समस्ते खुड़ी सबू तो जना ये साई रे समस्ते कहती हाँ हाँ खुड़ी बोले संबंध संबोधन करो अन्य माँ मैंने हाँ सबु किसी से जानी पारंती हाँ से जने पतिव्रता नारी ना नाई पतिव्रता नारी न होइथिले आज जो उक्ति पढ़ा जाइथिला रंगा जीव गंगाधरंकर सेटा हे न जो नारी युवती जो युवती पति आगरे मोरे भाग्यवती बोलता जाऊ तो परिमा पिठा पଣା केते ये हूँ आम माँ निजे खाएनी
ସଦାବେଳେ ଆମକୁ କହୁଛୁ ଆଉ ଖାଉନୁ ତୁ ଖାଇଦଉନୁ ଆଉ ଗୋଟେ ଖାଇଦେ ଆଉ ଗୋଟେ ଖାଇଦେ ଏଇ ହଉଛି ଆମ ମା ହଁ ସବୁ ଜଳ କରି ଚାଲ ତୋ ପରି ମା ଚିତା ପଇତାରେ ତୁଳସୀ ଚଉରା ମୂଳେ କରି ଦେଉ ଯାଉ କେତେ ଅବାରଙ୍ଗେ ଶୁଆ ସାରି ଗଛଡ଼ାରେ ତୋ ପରି ମା ବୁଝେଇ ଓଷାରେ ଶିଳେ ତୁଳ ଶିଳେ ହଳଦୀ କଉଡ଼ି ଶିଳେ ବୁଦ୍ଧି ବାମନଙ୍କୁ କି ସୁନ୍ଦର ସାଧୁ ସତେ ଆସନ୍ତି ଦଉଡ଼ି ଭଗବାନଙ୍କର ମୂର୍ତ୍ତି ଆଙ୍କିବାରେ ଜଣ ଜଣଙ୍କ ପାଖରେ ଗୋଟେ ଆଶ୍ଚର୍ଯ୍ୟ ଥାଏ ଆଚ୍ଛା ଭଗବାନଙ୍କର ମୂର୍ତ୍ତି ଆଙ୍କିବାରେ ଜଣ ଜଣଙ୍କ ପାଖରେ ଆଶ୍ଚର୍ଯ୍ୟ ଥାଏ ଆଚ୍ଛା ଆଚ୍ଛା ଏମିତି କେତେ କଳାକାର ଅଛନ୍ତି ଭଗବାନଙ୍କର ମୂର୍ତ୍ତି ଆଙ୍କନ୍ତି ଯୋଉ ଭଗବାନଙ୍କର ମୂର୍ତ୍ତି ଅତି କମନୀୟ ହୋଇଥାଏ ଅତି ସୁସୁନ୍ଦର ହୋଇଥାଏ ସୁସଞ୍ଚ ହୋଇଥାଏ ଭକ୍ତମାନେ ସେ ମୂର୍ତ୍ତିଙ୍କର ରୂପ ସୌନ୍ଦର୍ଯ୍ୟ କାର୍ଯ୍ୟକୁ ଦେଖି କରିଥିବା କଳାକାରକୁ ଧନ୍ୟବାଦ ଦିଅନ୍ତି ସାଧୁ ସାର କଥାଟା ପଡ଼ିଯାଉ ତମେ ସେମିତି ତ ଲାଗୁଛି ଚାଲିଗଲେ କେମିତି ହବ ତେଣୁ ସେଇ ମା ଦମୟନ୍ତୀ ବୁଦ୍ଧିବାମନଙ୍କର ମୂର୍ତ୍ତି ତିଆରି କରିଦିଅନ୍ତି ଶିଳରେ ସେ ଶିଳରେ ତିଆରି ହୋଇଥିବା ବୁଦ୍ଧିବାମନ ମୂର୍ତ୍ତି ଯେଉଁ ବୁଦ୍ଧେଇ ଓଷାରେ ପୂଜା ହୁଅନ୍ତି ତେଣୁ ତାଙ୍କ ଝିଅ ଆରତୀ କହୁଛନ୍ତି ମାଲୋ ତୁ ଯୋଉ ବୁଦ୍ଧିବାମନଙ୍କ ମୂର୍ତ୍ତି ଆଙ୍କି ଥାଉ ନା ସେଭଳିଆ ମୂର୍ତ୍ତି ଆମେ ଆଉ କିଏ କୋଉଠି ଆଙ୍କିବା ଆମେ କେବେ ଦେଖିନୁ ଏତେ କମନୀୟ ତେଣୁ ସେ କଥା ସବୁ ଆଜି ମନେ ପଡୁଛି ମାର ବିଚ୍ଛେଦରେ ମାର ଅଭାବ ପରିଲକ୍ଷିତ ହଉଛି ମା ଠାରୁ ବଳିକିରି ଆଉ ପଦାର୍ଥ ଏ ଜଗତରେ କିଛି ନାହିଁ ହେ ମୋର ଗୁଣଗ୍ରାହୀ ବିବେକୀ ମହୋଦୟ ତୋ ପରି ମା ଖୁସି ଦେଇଥାଉ ଆମକୁ ଖୁସିରେ ରଖି ଖାଇ ନ ପିଇ ଖୁଆଇ ପିନ୍ଧାଇ ଗେଲ କରୁ ଡାକି ଡାକି 7 ବର୍ଷର ବାଳକ ଧ୍ରୁବ ତମଠୁ କଣ ନେଇଯାଇଥାନ୍ତା ତମେ ତାକୁ ଝିଙ୍ଗା ଶିକିରି ପେଲିଦେଲ ତୁ ତ ଗୋଟା ପଟେ ବଇଥାନ୍ତୁ ସେ ଗୋଟା ପଟେ ବଇଥାନ୍ତା ସେ ତ ଗୋଟା ଗୋଡ଼ରେ ବଇଛି ଆର ପଟେ ଗୋଡ଼େ ସେ ବଇଥାନ୍ତା ତୁ କାହିଁକି ପେଲିଲୁ ତୋ ମା କହିଲା ନାଇଁ ନାଇଁ ତୁ ବସିପାରିବୁ ଇଏ ହଉଛି ମା ଆମର ସଦା ସର୍ବଦା ଆମକୁ ନ ଖାଇ ନ ପାଇ ସଦା ସର୍ବଦା ଆମକୁ ଖୁସିରେ ରଖିବା ପାଇଁ ଆମକୁ ଡାକିକିରି ଗେଲ କରୁଛି କେମିତିଆ ଗେଲ ପୁଣି କେମିତି ଆଉ ତୋ ପରି ମା କି ଗୁଣ ଗାଇବୁ ଜାତ ହୋଇ ତୋ ଠାରୁ ଅନ୍ଧକାରେ ରହି ଜଳି ଜଳି ସିନା ଆମକୁ ହଜାରେ କଙ୍କଡା ବିଛା କାମୁଡ଼ିଲେ ଯେତିକି କଷ୍ଟ ଜୀବ ଗଲା ବେଳେ ସେତିକି କଷ୍ଟ ଆଉ କୋଟି କୋଟି ହଜାରେ କଙ୍କଡା ବିଛା କାମୁଡ଼ିଲେ ଯେତିକି କଷ୍ଟ ଜୀବ ଜନ୍ମ ହେଲା ବେଳେ କୁଆଡେ ସେତିକି କଷ୍ଟ ଗର୍ଭଧାରଣର ଇଏ କଷଣ ମାନ ମଞ୍ଜୁଳ କବି ବସୁ କଷଣ ମାନ କେତେ କଷ୍ଟ ହେଇଛି ଜନ୍ମ ଦେବା ସମୟରେ ଆମକୁ ସେତିକି କଷ୍ଟ ହେଇଛି ଆମେ କଣ ମନେ ରଖିଛୁ ନା ମନେ ରହିବ କିନ୍ତୁ ମା ମନେ ରଖିଛି ସେ କଥା ସେ ଲେଖିଛନ୍ତି ଅନ୍ଧକାରେ ରହି ଜଳି ଜଳି ସିନା ଆମକୁ ଆଲୋକ ଦେଲୁ ତୋ ପରି ମା କି ଗୁଣ ଗାଇବୁ ଜାତ ହୋଇ ତୋ ଠାରୁ ସତ୍ୟ ପଥେ ରହି ସତ୍ୟ କଥା କହି ତିଆରିଲୁ ଆମେ ସତ୍ୟ